شايفنا؟ ደግሜ እጠይቅሃለሁ። ከዛ ካልመለስክ ማለት ነው ገጧ ሼር አድርገዋለሁ። ተገናኝተን የት እንደሄድን ምናምን ነገር ነው። ሶሪ ቻው፣ ይቅርታ አለች። ኧረ እባክህ ተሽኮረ በጣም ባይቻይ ማለት ነው። ጎረቤት ነኝ እሺ አይበላኝ። ትናንት መመቸህ ነው ታድሮ ከተለምት ወደ ብቻ ስትወርድ አይቸክ ች ምናምን ስልክ ልሰማኝ አልቻልክም። ራምራምራምራ እያልኩ ነው የምትሄደው። ከስርክ ነው ያለሁት እኔ ከስርክ፣ አንተ ከላይ እኔ ከስርክ። ሐዋሳ ነው ያለሁት። ሐዋሳ አይደለህም። መቼ ነው አየሁት? ብቻ ምች ነው ብቻ ይችሃለሁ። ብቻ ይቅርታ ይችሃለሁ። አንድ ግቢ ነን ያለ ነው። ሰርፕራይዝ አድርገሃለሁ አንድ ቀን በዚህ ሽሆን ይህን ሽሆን ለሽ ፆታዊ ትንኮሳ ልታደርግብኝ ነበር ልደፍረክ ሌላ ነገር ታወራኛለህ እና ለማንኛውም ሰርፕራይዝ አድርገሃለሁ አንድ ቀን። ካስቀየምኩ ደግሞ ለአንተና ለገርፍሬንድክ ይቅርታ። ሸነግቤ ኦኔቱ ሲቤላ ጅርቲ ጆሌቹን የአፉፍቱ ማልፎኮሪ ቀርቸሌ የምቦ ጅረግን አቢኩተቴ ካቴ ጀሪ አለቃ እንቁልፋ ለመጭሊና ሚቀኛ ተሜ ብዬ ውርማቲ ኦሮሞ ቡኪሱ ብዬ ይሳራ እንጅልቤ ፈኗ መኑ ጋይራ ወሎ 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 ነንዴ ነው።
sinannee garuummoo oromoo koo bakka hundaa kan asiis kootu sana isiniin daffaarii dhammoo Ameerikaas kootu jettu Dubaayis kootu jettu naannoo Yugoslaaviyaa bakka si jammar bakka oromoon hin jirree jiru. Bakka oromoon hin jirree jiru bari Yugoslaaviyaas jira oromoon as bakka Burundii Bujumburaa keessas jira oromoon achimoo biyya Uzbeekistaan jedhamu keessas jira oromoon. Amma Yugoslaaviyaa kana keessa amma biyya Yugoslaaviyaa jedhamu edda bittinnooftee turteetti oromoon achi jira bakka oromoon hin jirree jiru. Oromoon immoo bakka jiru hundatti waamata dandeessa bakka oromoon jiru hundatti immoo deemuu hin danda'u. Sijjamarru kanan deema fardaanan deema amma Ameerikaa kootu jedhu oromoon foon haadha viizaa fi intini immoo galabbatu Ameerikaa kootu naan jedha oromoo koo Ameerikaa intiniin fardaan deema Ameerikaa oromoo. Ishii amma Burundii minaamin ishii tiraanispoortii illee intinii deen pileeniidhaan isin adufa ishii Bujumburaa keessa Ameerikaa fardaan deemu. Raajuu maaliif hin dhuftu naan jedhe natti barfoon haadha qubatalee warri minisoota raajuu waan hojii kan minisoora bitti ingiliffasa akkasittiin bareechan afaan oromoo godhu isaan barqixaanatu sirreessee sinitti waanuma minisoota lukaan yookaan fardaan deeman fakkeessu hunda barfoon haadha qomuudiin akkasii bakka jirtan hundatti namamuu keessan waan na jaallattanii fi garuummoo kabbada ka'a. Warri raachuu istaayiliin kun ni bareeda warri jettan hin kolfitu warri immoo lakki raachuu koo jijjiirii galjaajaa fakkaatti warri jettan hin boossu. Warri raachuu hin bareeda warri jettan hin kolfitu lakki raachuu galjaajaa si fakkeessi warri jettan hin boossu. Oromoon sagal raachuu galjaajaa fakkaatti jedhee taman. Saddeet raajuu galjaajaadha jedhee taa'a. Alinaa piriidantii keessa dhaabsutti kaatani. Warri bareeda jedhan baay'ee chaansiru jechuudha. Soo istaayiliin kun itti fufaa jechuudha.
ጀምር ያለ ወዳለች በጣም ሉዬ ወዳለች እኛ ቤተሰብ የኔ ቤተሰቦች ሁሉም ይወዷል ሲወዱ በቃ እንደዚህ አትበል አትሽ ሂጂ ሙቅ ላይ እስቲ አዲሱ ሾርሽን እኔ ጥሚልሽ ሂጂ ነገርንሽ እኮ ደግሞ እንትን ዳሳብ ዳሳብ ሰዓት ስለሌለ ልብስ ቀይሩ አንተ ደግሞ ወደ ቀኝ ነው ወደ ቀኝ ነው የሚከፈቱ አንቺ አታልሽ ጆክ ሰባውና ጆክ ነው አይ ወደ ቀኝ አድርጎ መሳብ ይችላል አትችላለ ወደ ቀኝ አድርጋ ግን ስቧለሁ ለአንተ ወይ ምናይ ሁለተኛና ሶስተኛ ንገሩኝ። ሁለተኛና ሶስተኛ በትክክል ንገሩኝ። ዋስሰት እንገባለላል መሬት ላይ ሶስተኛ ቤተሰብሽን አረ ፍራይዴ ነው መሰለኝ ችግር የለው ሁሌም ንጉሶቼ ናቸው ሻወር ሊገባ ነው ቤተሰቤን ቀብራለሁ ጋይስ ወለዋሉ ፍራይዴ ፋሚሊን ታመሰግና ፋሚሊ ነው እኮ ይታወያል ተንበርክከ ፍራይዴ ኪንግ ኦፍ ቲክታክ ትላለህ ያምኛችኋል ሁሌም ንጉሶቼ ናችሁ ትላለህ እጅን ውደን ያለ ቀብራለህ እንዴ ሞተዋል ኖራል ሾር የለም ማለት የቀበረ ሰው ቀበር ትላለህ እንዴ ሞተዋል ይሄ እኮ ግርም ይለኛል የሞተ ሰው ቤተሰብ እንዴት ነው የሚቀበረው ለምን ትልልቅ ሰዎች አሉ? ለምን ራቅ አድርገን ማሰብ አንጀምርም? ነው ጎበዞች አርቆ አሳቢ አንተ አሁን አርቃስብ ብልስ ከፒያሳ ነው የምትለኝ? ደነዝ እንድ ጥረግ ተቀልድ ተቀልድ ቀልድ ግን ማን ነው የሚጥመው? በስ ባይዜ ቀል የኔ ቀልዶች አብዛኛዎቹ ትምህርት ይፈልጋሉ። እናንተ ለዛ ነው ማያስቋችሁ። አሳኩታ ትምህርት ማይፈልግ ቀልድ ቀልጅ አሳኩታ ውሃ አርጉበት። ምንድን ነው ስራ አለ እንዴ? አምቦኮ መንግስቲ ዌልካም አምቦኮ ጋይስ አመ ቲምወርክ ጎዳ ኤኒ ጊፍት ኢዝ ደብል ጋይስ ጎበዞች እንደዚህ እኮ ስትሰሩ ደስ ይላል። ማለት እናንተን ለሚመለከታችሁ ወጣቶች ራሱ የሰው ልጅ በስራ ነው የሆነ ነገር ማለት ነው። ራሽ በቃሽ አይታቡ መኪና ነው ስራ ባለ አንድ ሰው ጋይስ በስራችሁ ግን ደስተኛ አትመስሉኝም። አምቦኮ ፓኒሽመንት ኪንግስቶን ይሄ ቅጣት ነው። አምቦኮ ኦሮሚያን ቢያ ናቲባታፎና ነው ጋይስ ቲሞርክ ማሊክ ማሊክ ጋይስ ኤኒ ጊፍትስ ደብላ አምስት ቲሞርክ ጎዳ ለሚቸሰለና አይገላ ማሊኮ ዌልካም በቃ ከየቲንክ ኦሮሚያ ቢያቲንክ አደረካችሁት በደንብ ጋይስ ታይኒ አያሺ ነው ኪንጊ አያሺ ገብቶ ወይ እሺ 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 በቃ አይሱ ለነገ ይቀመጥ የሆነ ማይንድ ሴት እንዲቀየር ፈልጋለሁ። እናንተ አካባቢ የሆነ
ማይንድሴት ኢትስ ኦል አባውት ቼንጂንግ ዘ ማይንድሴት ላይክ ስራ ላይ ያላችሁን አመለካከት ዩ አር ማይንድሴት መቀየር ስለምፈልግ ነው እንጂ እንቅጣት ነው ብዬ አይደለም ዩ ጋት ኢት ብሮ ያመቀባጠር ማንተስ ያቀባጠር እስኪ ለዘን ነገር መቀባጠር ነው ይመስላችሁ ማይንድሴት እና ይላቅጣት ይለብንማ አንዳ አንዳ ሽለብላት ከ ምን ከሙዝ
ጋር የተያያዘ ቅጣት አልወድም። ነግሬያቸዋለሁ ከዚህ ቤት አንተ እኮ ሞታል። ኦፊሻል እናድርገው ብለን እኮ ምን ይሁን ታዲያ? ሁለተኛ ምን አይነት ቪዲዮ ቴንክ ዩ ቃሪያለሽ Let's go. ረጎን ገቡ መንግስት ይገው ምንም ችግር የለም ናችላለሁ።